ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܡܢܕܪܫ ܒܬ ܦܩܢ ܒܝܘܟܘܢ ܒܚܝܠܐ ܕܐܠܗܐ ܨܚ ܣܠܡܬ، ܘܒܝܘܡܢ̈ܐ ܕܥܐܕܐ ܝܠܗ ܒܚܝܠܐ ܕܐܠܗܐ ܟܠܘܟܘܢ ܒܥܒܕܝܬܘܢ ܒܚܕܘܬܐ، ܘܪܫܐ ܕܫܢܬܐ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ، ܘܒܚܝܠܐ ܕܐܠܗܐ ܐܝܐ ܫܢܬܐ ܗܘܝܐ ܕܫܠܡܐ ܩܐ ܟܠܗ ܕܘܢܝܐ ܘܚܕܘܬܐ ܩܐ ܟܠ ܒܢܝ̈ ܡܠܬ. ܐܕܝܘܡ ܗܩܝܢܘܟܘܢ ܩܨܬܐ ܕܝܠܗ ܗܪ ܕܥܐܕܐ. ܝܠܗ ܡܢ ܡܓܠܬܐ ܕܓܠܓܡܫ، ܟܬܝܒܐ ܝܠܗ ܓܢ ܐܠܚܣ، ܡܢܝܢܐ ܕ21. ܒܐܡܪܐ ܟܢܘܢ ܩܕܡܝܐ 23 ܒܝܗ، ܝܬܝܒܐ ܝܗܘܐ ܩܪܝܫܐ. ܩܪܝܫܐ ܫܡܐ ܕܚܕ ܐܢܫܐ ܝܠܗ. ܒܒܝܬ ܐܣܝܪ̈ܐ، ܓܫܘܩܐ ܝܠܗ ܚܕ ܘܪܩܐ ܕܥܠܘܗ ܟܬܝܒܐ ܝܗܘܐ ܩܪܝܫܐ ܩܘܣܛܢ، ܫܡܐ ܕܒܒܗ. ܦܝܫܐ ܝܠܗ ܕܝܢܐ ܥܠ ܫܪܝܟܐ ܕܓܢܒܐ. ܒܘܬ ܐܗܐ ܦܝܫܐ ܝܠܗ ܕܝܢܐ ܩܐ ܚܕ ܫܢܬܐ ܕܐܣܝܪܘܬܐ. ܡܢ ܐܕܝܘܡ 23 ܒܟܢܘܢ ܐܚܪܝܐ. ܩܪܝܫܐ ܡܢ ܒܬܪ ܩܪܝܬܐ ܕܐܗܐ ܘܪܩܐ، ܪܫܗ ܫܫܠܗ ܘܐܡܝܪܗ: ܒܐܗܐ ܐܘܪܚܐ ܚܕ ܝܪܚܐ ܐܚܪܢܐ ܙܐ ܠܐܟܐ ܝܘܢ. ܡܘܕܝ ܦܝܕܐ؟ ܩܘܕܡܐ ܪܡܫܐ ܕܥܐܕܐ ܕܝܠܕܐ ܝܠܗ، ܘܐܢܐ ܩܘܘܠܐ ܝܘܢ ܩܐ ܒܪܘܢܝ ܩܐ ܕܐܗܐ ܥܐܕܐ ܚܕ ܣܘܣܐ ܕܩܝܣܐ. ܘܝܗܒܐ ܝܘܢ ܚܬܪܓܡܘܬܐ ܩܐ ܕܝܫܘܥ ܙܥܘܪܐ ܒܬ ܡܝܬܐ ܠܗ ܚܕ ܣܘܣܐ ܕܩܝܣܐ. ܐܝܡܢ ܕܡܬܚ ܗܘܐ ܡܢܕܝ ܚܘܬ ܪܫܐ ܕܝܠܕ̈ܐ ܙܥܘܪ̈ܐ، ܝܐܡܪܚ ܝܫܘܥ ܡܫܝܚܐ ܡܝܬܐ ܠܘܟ ܚܕ ܡܢܕܝ، ܡܬܒ ܠܗ ܚܘܬ ܪܫܐ. ܐܘܐ ܩܘܠܐ ܝܗܘܐ ܩܐ ܒܪܘܢܗ ܗܕܟ. ܘܗܘ ܩܘܘܠܐ ܝܠܗ ܩܕ ܗܘܐ ܗܘܢܢܐ. ܡܘ ܥܒܕܢ؟ ܟܠ ܕܐܟܝ ܕܗܘܝܐ ܓܪܓ ܩܘܠܝ ܬܡܡܢܗ ܩܐ ܒܪܘܢܝ ܡܣܟܢܐ. ܗܫ ܠܐ ܗܘܝܐ ܕܗܝܒܝܗ ܛܠܩ ܠܗ. ܒܗܝ ܥܕܢܐ ܩܪܝܫܐ ܫܬܩ ܠܗ. ܬܚܡܢܬܐ ܡܨܘܠܡܢܐ ܠܗ ܩܡ ܥܝܢܘܗ، ܒܝܬܗ، ܒܟܬܗ، ܒܪܘܢܗ ܚܠܝܐ، ܒܬܪ ܐܫܬܐ ܫܢ̈ܐ. ܒܚܙܝܬܐ ܕܦܪܨܘܦܐ ܕܒܪܘܢܗ ܓܘ ܨܠܡܢܝܬ̈ܐ، ܗܐ؟ ܕܡܥ̈ܐ ܟܢܕܪܘܢ ܥܠ ܨܨܢܗ ܕܒܡܫܝܐ ܝܗܘܐ ܒܒܢܬܗ. ܗܕܟܐ ܬܚܘܬ ܟܪ ܝܗܘܐ، ܕܩܡ ܠܗ ܒܚܕܪܐ ܐܝܕܗ ܕܝܡܝܢܐ ܦܫܝܛܐ، ܗܠܒܬ ܓܘ ܨܠܡܢܝܬ̈ܐ، ܘܨܒܥܬܗ ܛܝܦܐ، ܐܝܟ ܕܐܢ ܗܘܝ ܗܘܐ ܕܒܝܩܐ ܐܝܕܐ ܒܐܝܕܐ ܕܒܪܘܢܗ ܘܠܒܘܠܗ ܠܚܕܪܐ. ܡܢ ܒܬܪ ܚܕ ܬܪܝ ܚܕܪ̈ܐ، ܐܝܟ ܕܢܬܪܗ ܠܓܢܗ، ܥܝܢܘ̈ܗ ܚܙܐ ܠܗܘܢ ܒܢܘܫܗ ܗܘܐ ܕܠܐ ܒܪܘܢܗ ܘܓܘ ܒܐܣܝܪܘܬܐ. ܬܘܢܚ ܠܗ ܒܟܝܐ ܟܕ ܕܒܝܩܐ ܒܦܪܙܠܐ ܕܟܘܐ ܕܒܝܬ ܚܒܘܫܝܐ، ܝܥܢܝ ܕܘܣܚ. ܘܒܐܡܪܐ ܝܗܘܐ ܐܢ ܗܘܝܐ ܒܛܝܡܐ ܕܚܝ̈ܝ ܙܐ ܐܝܢܐ ܓܪܓ ܬܡܡܢܗ ܩܘܠܝ ܕܝܢ ܥܒܝܕܐ ܡܢ ܒܪܘܢܝ ܡܝܫܐ. ܡܝܫܐ ܫܡܐ ܕܒܪܘܢܗ. ܡܝܫܐ، ܩܘܕܡܐ ܒܬ ܝܕܥܬ ܒܒܘܟ ܠܐ ܝܠܗ ܕܓܠܐ. ܗܐ، ܩܘܕܡܐ ܒܬ ܗܘܝ ܠܘܟ ܣܘܣܐ ܕܩܝܣܐ. 24 ܒܟܢܘܢ ܩܕܡܝܐ ܡܢ ܒܬܪ ܚܕ ܪܡܫܐ، ܡܢ ܒܬܪ ܬܦܩܬܐ ܪܘܫܡܝܬܐ ܕܪܫܐ ܕܢܛܘܪ̈ܐ، ܡܢ ܒܬܪ ܕܟܠܗ ܬܪ̈ܥܢܐ ܦܝܫ ܠܗܘܢ ܕܒܝܪ̈ܐ، ܡܢ ܒܬܪ ܕܩܠܐ ܕܐܩܠܐ ܕܢܛܘܪ̈ܐ ܫܠܝܠܐ، ܩܪܝܫܐ ܐܝܟ ܕܝܗܘܐ ܢܩܫܐ ܓܪܝܫܐ، ܩܘܪܒܢܗ ܠܟܘܐ ܕܦܪܙܠܐ ܡܢ ܩܕܡܝܬܐ ܦܪܝܡܐ ܝܗܘܐ. ܘܒܫܠܝܘܬܐ ܓܢܗ ܫܪܝܛܐ ܠܗ ܠܒܕܪ. ܡܘܕܝ ܠܝܠܐ ܝܗܘܐ، ܩܪܬܐ ܚܪܘܦܬܐ ܦܪܡܐ ܝܗܘܐ. ܨܚܘܐ ܝܗܘܐ ܐܝܟ ܙܝܓܐ ܒܓܠܣܬܐ ܕܥܝܢܐ ܕܟܘܟܒ̈ܐ، ܘܡܢ ܚܝܠܐ ܕܩܪܬܐ ܘܝܘܩܪܐ ܟܩܟܘܩܐ ܝܗܘܐ ܓܕܝܠܐ. ܐܝܢܐ ܟܠܗ ܐܢܝ ܩܐ ܩܪܝܫܐ ܠܝܬ ܗܘܐ ܠܗܘܢ ܡܥܢܝܐ. ܠܝܬ ܗܘܐ ܠܗ ܦܘܪܣܐ ܠܪܥܫܐ ܘܠܬܚܡܘܢܐ. ܒܪܚܫܐ ܝܗܘܐ ܒܡܠܝܙܬܐ ܐܝܟ ܕܝܗܘܐ ܩܛܝܘ ܓܘ ܚܝܠܐ، ܬܡܐ ܠܕܗܝ ܚܢܘܬܐ، ܝܥܢܝ ܕܘܟܢܐ ܓܘܪܬܐ. ܡܢ ܬܡܐ ܓܢܝܒܐ ܝܗܘܐ ܚܕ ܣܘܣܐ ܕܩܝܣܐ، ܠܒܠ ܗܘܐ ܠܗ ܩܐ ܒܪܘܢܗ ܡܘܚܒܐ. ܘܗܪ ܗܕܟܐ ܙܐ ܥܒܕ ܠܗ، ܩܡ ܗܝܪܐ ܠܗ ܒܐܘܪܚܐ ܐܩܒܠ ܩܡ ܗܝܪܐ ܠܗ ܒܐܘܪܚܐ ܒܟܘ ܐܢܫܐ ܠܐ ܬܦܩ ܠܗ. ܦܪܚܐ ܝܗܘܐ ܠܒܐ ܕܒܝܬܗ، ܠܓܒܐ ܕܒܝܬܗ. ܡܛܐ ܠܗ ܠܬܪܥܐ ܩܘܝܐ ܘܬܘܩܬܩ ܠܗ. ܬܪܥܐ ܦܬܚ ܠܗ، ܕܠܐ ܓܫܩܬܐ ܠܦܬܐ ܕܒܟܬܗ ܚܓܝܠܬܐ، ܚܕ ܪܝܫܐ ܚܫ ܠܗ ܗܠ ܕܡܟܬܐ ܕܒܪܘܢܗ، ܝܥܢܝ ܗܠ ܐܘܬܚ ܕܡܟܬܐ ܕܒܪܘܢܗ. ܣܘܣܐ ܕܩܝܣܐ ܡܘܬܝ ܠܗ ܚܘܬ ܪܝܫܗ، ܘܬܘܢܚ ܠܗ ܘܟܦ ܠܗ ܢܫܩ ܠܗ ܠܝܠܐ، ܒܢܛܦܬܐ ܕܚܕܐ ܕܡܥܝܬܐ ܫܚܢܬܐ ܠܨܨܐ ܩܪܝܪܐ ܕܡܝܫܐ، ܐܡܝܪܗ ܢܝܚܐ ܩܐ ܒܟܬܗ: ܗܝܡܢܬܟ ܠܡܝܫܐ، ܘܦܠܝܛ ܠܗ. ܩܘܪܒܐ ܠܩܕܡܬܐ ܝܗܘܐ ܒܗܪܐ ܦܠܛܐ ܝܗܘܐ، ܒܝܬ ܐܣܝܪ̈ܐ ܢܛܘܪ̈ܐ ܫܘܪܝܐ ܝܗܘܐ ܠܩܝܡܐ. ܐܝܡܢ ܕܩܪܝܫܐ ܓܢܗ ܡܢ ܓܘܕܐ ܪܘܦܐ ܠܗ ܓܘ ܕܪܬܐ، ܢܛܘܪܐ ܡܘܩܘܚ ܠܗ ܦܫܛܬܐ ܕܬܘܦܗ. ܟܠܝ! ܩܪܝܫܐ ܟܠܝ ܠܗ. ܐܝܕܗ ܛܫܝܐ ܝܗܘܐ. ܢܛܘܪܐ ܝܕܥ ܠܗ ܘܩܡ ܠܒܠ ܠܗ ܠܟܣ ܪܒ ܢܛܘܪ̈ܐ، ܝܥܢܝ ܟܣ ܓܘܪܐ ܕܢܛܘܪ̈ܐ. ܘܩܪܝܫܐ ܡܘܕܥ ܠܗ ܒܘܬ ܥܪܩܬܗ. ܚܕܐ ܡܕܥܢܘܬܐ ܦܝܫܠܗ ܟܬܝܒܬܐ ܘܓܪܫܬܐ ܕܪܥܢܐ ܘܦܝܫܠܗ ܫܘܕܪܬܐ ܩܐ ܪܫܐ ܕܫܘܪܛܐ، ܝܥܢܝ ܪܫܐ ܕܦܘܠܝܣܐ. ܐܝܢܝ ܕܫܘܕܪܐ ܠܗ ܩܐ ܒܝܬ ܕܝܢܬܐ. ܗܕܟܐ ܡܢ ܒܬܪ ܝܬܝܒܐ ܝܗܘܐ ܓܘ ܒܝܬ ܕܝܢܐ، ܗܘ ܕܡܕܥ ܠܓܢܗܐ ܕܐܢܫ̈ܐ، ܗܩܘܝܐ ܝܗܘܐ ܓܢܗ ܒܛܠܒܐ ܬܠܡܬܐ ܩܬܗ ܡܢ ܕܝܢܐ. ܕܝܢܐ ܒܘܩܪܗ ܡܢ ܩܪܝܫܐ، ܐܡܝܪܗ: ܡܘܕܝ ܐܝܬܠܘܟ ܩܐ ܬܢܘܝܐ ܒܘܬ ܐܗܐ ܩܒܠܬܐ؟ ܩܪܝܫܐ ܐܡܝܪܗ: ܐܚܬܘܢ ܩܐ ܕܐܢ ܕܝܢܘ ܐܗܐ ܫܘܠܐ ܠܝܬܠܘܟܘܢ ܚܫܝܚܘܬܐ ܩܢܘܢܝܬܐ. ܚܕ ܩܠܐ ܡܠܝܐ ܡܢ ܚܝܠܐ ܘܦܪܦܠܬܐ. ܕܝܢ̈ܐ ܕܩܬܝ ܕܝܢܝ ܓܪܓ ܗܘܝ ܡܪܐ ܕܝܠ̈ܐ، ܗܘܝ ܒܒܘ̈ܬܐ ܩܕ ܡܨܝ ܕܝܢܝ ܠܝ ܒܚܩܘܬܐ. ܟܕ ܕܝܢ̈ܐ ܬܘܢܝ ܠܗܘܢ ܕܟܠܗ ܐܝܬ ܗܘܐ ܠܗܘܢ ܝܠ̈ܐ. ܩܪܝܫܐ ܗܘܐ ܠܗ ܚܛܪܓܡ ܒܐܗܐ ܘܐܡܝܪܗ: ܕܝܢ̈ܐ ܡܝܩܪ̈ܐ، ܐܢ ܐܚܬܘܢ ܒܒܘ̈ܬܐ ܝܬܘܢ، ܦܪܨܘܦܐ ܨܦܝܐ ܕܝܠܘܟܘܢ ܡܬܒܘܢ ܠܗܘܢ ܩܡ ܥܝܢܘܟܘܢ. ܐܝܡܢ ܕܠܐ ܝܬܘܢ ܒܥܒܕܐ ܠܕܗܘ ܡܢܕܝ ܕܒܛܠܒܐ ܝܢܐ، ܓܫܩܬܝܗܝ ܘܩܠܝܗܝ ܘܕܡܥܝܗܝ ܡܘܕܝ ܚܝܠܐ ܐܝܬ ܠܗܘܢ ܠܠܒܘ̈ܬܘܟܘܢ. ܘܗܕܐ ܙܐ ܦܨܝܚܘܬܝܗܝ ܡܘܕܝ ܚܕܝܘܬܐ ܓܘܪܬܐ ܟܐ ܝܗܒܐ ܩܬܘܟܘܢ. ܐܢܐ ܙܐ ܒܒܐ ܝܘܢ، ܐܝܬ ܠܝ ܚܕ ܒܪܘܢܐ، ܐܚܟܝ ܚܕ. ܗܘܝܐ ܡܢ ܐܒܗ̈ܐ ܡܣܟܢ̈ܐ. ܟܕ ܝܠ̈ܐ ܕܝܘܟܘܢ ܐܝܬ ܠܗܘܢ ܟܠ ܡܢܕܝ، ܒܪܘܢܐ ܕܝܝ ܣܘܠܐ ܠܝܬ ܠܗ، ܘܩܐ ܩܪܬܐ ܓܘܠܐ ܠܝܬ ܠܗ. ܩܐ ܕܐܗܐ ܒܪܘܢܝ ܡܗܘܡܢܐ ܝܗܘܐ ܕܝܫܘܥ ܙܥܘܪܐ ܒܬ ܡܝܬܐ ܠܗ ܩܐ ܥܐܕܐ ܚܕ ܣܘܣܐ ܕܩܝܣܐ. ܠܐ ܒܥܐ ܠܝ ܒܪܘܢܝ ܡܢ ܕܐܗܐ ܡܢܕܝ ܕܝܗܘܐ ܛܘܒܬܢܘܬܐ ܦܐܫ ܗܘܐ ܚܨܝܚܐ، ܝܥܢܝ ܠܐ ܦܐܫ ܗܘܐ ܝܗܒܐ ܩܐ ܕܝܗ. ܓܘ ܩܪܬܐ ܘܓܘ ܡܝܐ ܡܓܕܠܬܐ ܘܙܕܘܥܬܐ ܚܫ ܠܝ ܡܢ ܚܢܘܬܐ، ܝܥܢܝ ܡܢ ܕܘܟܢܐ ܕܐܪܡ، ܓܢܒ ܠܝ ܚܕ ܣܘܣܐ. ܐܚܟܝ ܚܕ ܣܘܣܐ ܕܩܝܣܐ. ܠܝܬ ܡܢܕܝ ܛܝܡܢܐ ܐܝܕܐ ܠܐ ܝܘܢ ܕܪܝܐ. ܒܩܪܘܢ ܒܬ ܣܗܕ ܩܬܘܟܘܢ. ܘܡܘܬܒ ܠܝ ܣܘܣܐ ܬܚܘܬ ܪܫܐ ܕܒܪܘܢܝ ܘܕܥܪ ܠܝ ܠܒܝܬܐ ܕܐܣܝܪ̈ܐ. ܥܒܘܕܘܢ ܠܝ ܪ̈ܚܡܐ، ܕܘܢܘܢ ܐܝܟ ܠܒܐ ܕܒܒܘ̈ܬܐ ܕܦܩܕ ܠܘܟܘܢ. ܬܢܘܝܐ ܝܗܘܐ ܘܒܟܝܐ. ܕܝܢ̈ܐ ܥܒܪܘܢ ܡܠܟܐ، ܝܥܢܝ ܥܒܕ ܠܗܘܢ ܬܓܒܪ. ܡܢ ܒܬܪ ܦܠܓܐ ܕܣܥܬ ܦܠܝܛ ܠܗܘܢ، ܘܗܕܟܐ ܕܝܢܬܐ ܦܝܫܠܗ ܩܪܝܬܐ. ܡܢ ܕܗܝ ܐܗܐ ܥܪܩܬܐ ܘܓܢܒܘܬܐ ܥܒܝܕܘ ܝܠܗ ܒܘܬ ܚܛܪ ܕܚܕ ܨܒܝܐ. ܡܢ ܕܐܝܢ ܐܪܡ ܦܚܘܠܐ ܝܠܗ ܘܩܒܘܠܐ ܝܠܗ ܕܝܗܒܠ ܚܕ ܫܘܠܐ ܩܐ ܩܪܝܫܐ ܩܕ ܣܘܢܩܢܗ ܩܢܝ ܠܗ. ܡܢ ܓܒܐ ܕܚܕ ܒܝܬ ܕܝܢܐ ܠܐ ܡܨܐ ܠܫܒܩܗ ܥܪܩܬܐ ܡܢ ܒܝܬ ܐܣܝܪ̈ܐ ܕܠܐ ܬܠܡܬܐ. ܒܘܬ ܕܐܗܐ ܡܚܝܘܒܗ ܝܠܗ، ܝܥܢܝ ܥܒܕܐ ܝܢܐ ܕܝܢܢ̈ܐ ܩܪܝܫܐ، ܩܕ ܐܫܬܐ ܝܪ̈ܚܐ ܕܐܣܝܪܘܬܐ. ܘܒܕܝܢܬܗ ܛܠܒ ܠܗ ܦܘܚܠܐ ܠܐܫܬܐ ܝܪ̈ܚܐ ܕܐܣܝܪܘܬܐ. ܘܒܝܬ ܕܝܢܐ ܡܘܟܫܛ ܠܗ ܐܗܐ ܛܠܒܬܐ ܘܩܪܝܫܐ ܩܘܒܠ ܠܗ ܚܐܪܘܬܐ. ܝܥܢܝ ܦܠܛ ܠܗ ܡܢ ܕܘܣܚ ܩܐ ܕܐܗܐ ܡܢܕܝ ܕܥܒܝܕ ܠܗ ܩܐ ܚܕ ܨܒܝܐ ܙܥܘܪܐ. ܐܕܝܐ ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ. ܐܕܝܘܡ ܡܢܕܪܫ ܦܩܝܢܘܟܘܢ ܡܢ ܡܠܐ ܢܨܪܢܝ الدين. ܠܐ ܝܠܗ نصر الدين، ܢܨܪܢܝ الدين. ܐܡܪܐ ܡܠܐ ܒܝܘܡܐ ܕܚܠܘܠܗ ܥܒܝܕܐ ܝܗܘܐ ܚܕ ܡܫܬܘܬܐ ܩܐ ܝܕܥܢ̈ܐ. ܪܒܐ ܐܢܫ̈ܐ ܝܬܝܒܐ ܝܗܘܘ ܠܦܛܘܪܐ، ܝܥܢܝ ܠܣܘܦܪܐ. ܠܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܐܟܠ ܠܗܘܢ. ܟܕ ܡܠܐ ܚܙܐ ܠܗ ܠܐܗܐ، ܟܪܗ ܘܦܠܛ ܠܗ ܡܢ ܒܝܬܐ. ܒܘܩܪܗܘܢ ܡܢܗ: ܐܝܟܐ ܝܘܬ ܒܐܙܠܐ؟ ܐܢܢܩܝܬܐ ܝܠܗ ܕܝܬܒܬ ܒܕܦܢܐ ܕܛܠܝܒܬܘܟ. ܡܠܐ ܓܘܘܒ ܠܗ: ܐܢ ܕܚܘܪܓܐ ܐܟܝܠܐ ܝܢܐ ܚܘܫ ܐܢܝ ܝܬܒܝ ܒܕܦܢܐ. ܚܕ ܐܚܪܬܐ. ܐܡܪܐ ܒܚܕ ܠܝܠܐ ܫܪܓܐ ܟܡܐ ܠܗ ܕܒܝܬܐ ܕܡܠܐ. ܒܟܬܗ ܐܡܝܪܗ: ܫܩܘܠ ܠܗ ܟܒܪܝܬ ܡܢ ܓܝܒܝ ܕܝܡܝܢܐ ܘܬܦܝ ܠܗ ܫܪܓܐ. ܓܘܘܒ ܠܗ: ܐܢܬ ܗܘܢܟ ܛܘܠܩܬܐ ܝܘܬ؟ ܐܢܐ ܒܕܐܗܐ ܠܝܠܐ ܚܫܟܐ، ܕܐܟܝ ܦܪܫܢ ܠܗ ܝܡܝܢܐ ܡܢ ܣܡܠܐ؟ ܚܕ ܐܚܪܬܐ. ܡܢ ܡܠܐ ܒܘܩܪܗܘܢ: ܐܩܒܠܘܟ ܥܠ ܕܐܢܝ ܡܓܕܠܐ ܝܠܗ؟ ܐܢܝ ܕܥܒܕܝ ܠܗܘܢ ܦܬܚܝ ܐܝܟ ܦܠܐ ܡܢܕܝ. ܓܘܘܒ ܠܗ: ܥܠ ܡܓܕܐ ܕܥܙܐ. ܐܡܝܪܗܘܢ: ܓܘ ܕܐܗܐ ܡܓܕܠܐ ܗܕܟܐ ܫܡܐ ܠܝܬ، ܝܥܢܝ ܠܝܬ ܥܙܐ. ܓܘܘܒ ܠܗ: ܕܐܟܝ ܠܝܬ؟ ܟܕ ܐܢܐ ܝܠܐ ܙܥܘܪܐ ܝܘܢ ܗܘܐ ܡܢ ܪܒܝ ܫܡܥ ܠܝ ܕܐܩܒܠܝ ܥܠ ܓܕܝܐ ܝܗܘܐ. ܓܕܝܐ ܝܠܗ ܒܙܝܐ ܕܥܙܐ. ܐܕܝܐ ܓܘܪܘܣܐ ܝܘܢ، ܝܥܢܝ ܓܕܝܐ ܙܐ ܓܘܪܘܣܐ ܝܠܗ ܘܗܘܝܐ ܝܠܗ ܥܙܐ. ܐܚܪܬܐ. ܐܡܪܐ ܡܠܐ ܗܡܫܐ ܐܝܬ ܗܘܐ ܠܗ ܫܩܠܬܐ ܝܗܒܠܬܐ ܡܢ ܫܝܚ ܕܡܕܝܢܬܐ. ܟܕ ܫܝܚ ܡܝܬ ܠܗ، ܡܘܬܒ ܠܗܘܢ ܓܘ ܒܝܬ ܩܒܘܪܐ. ܩܐ ܡܠܐ ܐܡܝܪܗܘܢ: ܬܐ، ܩܪܝ ܡܕܪܫܐ ܥܠܗ. ܡܠܐ ܓܘܘܒ ܠܗ: ܗܘ ܐܝܡܢ ܕܚܝܐ ܝܗܘܐ ܠܐ ܫܡܥ ܗܘܐ ܠܗܡܙܡܢܝ، ܘܐܕܝܐ ܡܝܬܐ ܝܠܗ ܕܐܟܝ ܒܫܡܥ ܠܝ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬ ܠܝ ܗܝܒܝ ܒܬ ܗܘܢ ܡܘܨܠܝܬܘܢ ܚܝܠܘܟܘܢ، ܘܒܬ ܬܦܩܚ ܒܝܘܟܘܢ ܒܚܝܠܐ ܕܐܠܗܐ ܒܫܢܬܐ ܐܚܪܬܐ. ܘܒܚܝܠܐ ܕܐܠܗܐ ܗܘܝܐ ܫܢܬܐ ܚܕܬܐ ܒܪܝܟܬܐ ܩܐ ܟܠܘܟܘܢ ܘܫܠܡܐ ܓܘ ܟܠܗ ܕܘܢܝܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.